መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ፣ ለእግል ዮም ድሉይ ለህለ አክባር አዜ እግል ልትቀደም ቱ። ከክመ ልሙድ ሰልፍ ክሉ አርእስ አክባር። ፖሊስ እቅሊም ዐንሰበ እግል ስካን ሐሺሻይ ምዴርየት ሐጋት መሓደረት ሀበ። እት ምዴርየት አስማጥ ኬዋ ደረሰ እግል ዐማር ወራት ሕሙድ ክምሰል ሰርገለ ትሸርሐ። እት ምዴርየት አቁርደት ወሐጋዝ እበ ዘልመት ዝላም እት አዳም ወማል ከሳር ጀሬት። ሙነዘመት ምጅልስ ቅራን እብ ሰበት ሀለዮት እርሃቢን ሕኩመት ማሊ ለአፍገረቱ ሸሬሕ አትዓገበቱ። ጅምሁርየት ቻይና ወአምሪከ ህድግ ሰብ መስተጃረት እት ዮም 27 ኦገስት ሰርገለያ። እት አውስትራልያ ሄሊኮፕተር አምሪከ እንተ ወድቀት እት አዳም ከሳር ጀሬት። ምን አርእስ አክባር እት ተፋሲል። ፖሊስ አቅሊም ዐንሰበ እት ዳፍዖት ጀሪመት ለረከዘት መሓደረት እግል ስካን ሐሺሻይ ምዴርየት ሐጋት ሀበት። ቃእድ ፖሊስ አቅሊም ዐንሰበ ኮሎኔል ልብሱ ተስፋሚካኤል፣ ሸዐብ ኤርትርየ ሕቡን ወዐዋዲ ለመልክ ክምሰልቱ እት ሸሬሕ፣ መጥመጦር እሊ ህዬ እት ዳፍዖት ጀራይም ወአክጣር ዶርነ እግል ነአግዴ ክምሰል ወጅብ አትፋቀደ። ጀራይም እት ጀሬ ሀመሌ ለልርኤ ክምሰለ ሙጅርም እት ልትርኤ እት ሸሬሕ፣ ሸዐብ ወፖሊስ እት ኩሉ ወራታት እብ ሕበር እግል ልክደሞ ትፋነ። እት ፖሊስ አቅሊም ዐንሰበ መስኡል ዳፍዖት ጀሪመት ሜጀር ወልዱ ዘወልድ እብ እንክሩ፣ ሙጅተማዕ ምን ዐዋዲ ዴራይ እግል ልትባላሕ እብ ፈዛዐት እግል ልጋብሆም አትፋቀደ። ቃእድ መርከዝ ፖሊስ ሐጋት ሰርጌንቲ መሐመድ ኑር መሐመድ ዐሊ እብ ተረቱ፣ ሊከ ፖሊስ ቤት ፍርድ፣ እዳረት ወብዕድ ናይ ሕኩመት ጀሃት ኢሐሸሞት መስኡልየት ሌጠ ለጸውር እንዴ ኢገብእ ጀሪመት ክምሰልቱመ ወደሐ። እት ምዴርየት አስማጥ 373 ደራሳይ ለሻረከው እቱ ኬዋ ደረሰ እግል ዐማር ወራት ሕሙድ ክምሰል ሰርገለ ትሸርሐ። መማቅርሓይ ናይላ በርናምጅ ኡስታዝ ሱሌማን መሐመድ ኢብራሂም እት ሀበየ ሐብሬ፣ ለፊራሩ እት ስስ እዳራት ደዋይሕ እተ ልትረከብ ሰብዕ መርከዝ በህለት፣ አስነደ፣ ሮታ፣ ሼካ፣ ወግሬት፣ ሀውሽ፣ ገርገር ወእምበልዳይ ክምሰል ሰርገለ ሸርሐ። እበ እግል ወርሕ ለአተላለ ኬዋ እግል ሽቅየት ሖሽ መዳርስ ለልውዕል ዝያድ 7600 ምትር ሙራባዕ ልትአከብ ዲብ ሀለ፣ 1996 ምትር አክረት ወ4590 መትር ሽራዓት ክም ሻቃ፣ ክምሰልሁመ ዝያድ 900 ሕፍረት እግል ሸትል ክምሰል ዳላ እብ ተውሳክ ወደሐ። እምበል እሊ፣ 634 መትር ዐግም ወ770 መትር ዐነድር ወሳከት መድረሰት ዳክልየት አስማጥ ክምሰል ደፈነ ለሐበረ ኡስታዝ ሱሌማን፣ እት ሰርገለ ናይለ ሽቅል ለትረአ ካድም እሉ ሐመደ። መምህር ሱሌማን እት ደንጎባ ለፊራሮ እግል ልትዐወት ዶር ለአግደው ጀሀት እት ለሐምድ፣ ደረሰ ለረአው መትሰባል ግረ እለ ዝያድ እግል ለአተላሌ ለቦታ ሰእየት ሸርሐ። እት 25 ወ26 ኦገስት እት ምዴርየት አቁርደት ወሐጋት እበ ዘልመት ዝላም እብ ሰረፋሪፈ እት አዳም ወማል ከሳር አጅሬት። እብ አሳስ ሐብረ ወኪል ኤሪና፣ እት ዮም 25 ሐቆ ድህር እት መዲነት አቁርደት እብለ ዘልመት ዝላም ድቅብ ዝነግ ናይ ሰማንያ አብያት ዲብ ልትገልጸጽ እት ሀለ፣ 28 ዳሳት ወክልኤ ትኩል ማሰቅሎ ወእትለ ክምሰልሁ ዘሪበት አብያት መዳርስ ወአብያት ሰከን ፋልሰ። እብለ ሳደፈት ብቆት ሐተ ወለት 18 ሰነት ወለት ክምሰል ተአዜት ወእት ሙስተሽፈ አቁርደት ትሳረ ክምሰል ህሌት ለሐብረ አከደ። እምበል እሊ፣ ዓሙድ ከህረበት ወኤሪቴል ክምሰልሁመ ዓጩይ ክምሰል ዋድቀ ሙዲሪን ደዋይሕ አከደው። ሕድ እበ ሸቢህ፣ እት እዳረት ደዋይሕ ዐሊ በናይ ወድ 60 ሰነት እብ አብ እብ ቃቀት ክምሰል ሞተ ወ20 ሰነት ወልዱ ሸባህ ክም ዘበጠ እሙር ህለ። እት እዳረት ደዋይሕ ሸላብ፣ 50 ዐጣል ወአባጌዕ እብ ቃቀት ክምሰል ሞተመ ሕቡር ህለ። እሊ ክእነ ዲብ እንቱ፣ እት ምዴርየት ሐጋት እዳረት ደዋይሕ ሐሺሻይ ወአሸራ እበ ሳደፈ ሕድ ለሸብህ ብቆት እት ንዋይ ወአምዋል ክቡድ ከሳር ጀራ ወወድ 4 ሰነት እብ ቃቀት ሞተ ወሐተ ቤት ነደት። እት ምዴርየት ድጌ እዳረት ደዋይሕ ተክረሬት እት አብያት ከሳር ክምሰል ጀራመ ለበጽሐነ ሐብሬ ለአፍህም። ሓይሳም ሙተቅብለትነ፣ አክባር ቀበት ዐድ ዲብል እንዴ አትማምነ፣ ዲብ አክባር ካርጅ። መነዘመት ምጅልስ ቅራን ሀለዮት እርሃቢን እት ማሊ እትለ ሰነት እለ ዝያድ እግል ልወስክ ለአፍገረቱ ቀራር፣ ሕኩመት ማሊ አትዐገበቱ። ለተቅሪር አተላላይ ናይለ ሀለዮት ቅዋት ካርጅ እግል አድመኖት ገብእ ለጸንሐት ሐረካት ክምሰልቱ ሻርሐት ሕኩመት ማሊ፣ እሊ ወራት እግል ልትከረዕ ክምሰል ትትጻገም አፍሀመት። ናይ ካርጅ መትአታታይ አግደ አስባብ ናይለ እት ዐዳ ክልቅት ለህሌት ምሽክለት ክምሰልታ ለአትዐገበት ሕኩመት ማሊ፣ እት ዐደ ፍሩር ለህላ ማል ዐለ ዴሽ ፈረንሳ ክምሰል አፍገረቱ ልትአመር። ሕኩመት ማሊ እርሃብ እግል ጋብሆት ናይ መንጠቀት መቅርሕ ሌጣ ካፊ ክምሰል ኢኮን ዲብ ሸሬሕ፣ አንፋር ድወል መንጠቀት ሙዳጽሕ አፍሪቅያ መዓውነተን እግል ለአደቅበ ትላኬት። ማሊ ሌጠ እንዴ ኢትገብእ ብዕዳት ድወል ለመንጠቀት፣ በመንጠቀት ሳሕልመ መዓረደተን እት መትአታታይ ዐስከርየት ለአሰምዐ ክምሰል ህለየ ልትአመር። ጅምሁርየት ቻይና ወአምሪካ እት ወራት ተጃረት ለበንቱ ፍንጌር እግል አጭበቦት ለለአቀድር ናይ ውቁላም ሰብ መዝ ህድግ ተጃረት እት ዮም 27 ኦገስት ሰርገለያ። ለዲብ መዲነት ቤጂንግ ለገብአ ህድግ፣ ለፍንጌር ተጃረት ናይ ክልኢተን ለድወል እግል ባልሖት ተቅይር አሳሲ ለለአመጽእ ምንመ ኢኮን፣ እግል ዝያድ ህድግ አርደት ለለአጠፍሕ ክምሰልቱ ላኪን ልትሸረሕ ሀላ። አምሪካ፣ ሄራር ጅምሁርየት ቻይና እግል ዐንቀፎት እብ ትሉሉይ ትቀርሩ ለዐለት መኔዕ፣ እግለ ትፍንጌህን ለዐለ ፍንጌር ምነ ለመክርሁ አስባብ ክምሰልቱ ልትሸረሕ። እምበል እሊ፣ አምሪካ እት ጀዚረት ታይዋን ትወድዩ ለህሌት መትአታታይ እግለ ክላፍ ዝያድ ለአክዩ ክምሰል ህለ ተቃሪር ለአፍህም። ክልኢተን ለድወል ክላፈን እግል አጭበቦት ወድየሁ ለዐለያ ወራት ዲፕሎማስየት ፍገሪት ትረከብ ምኑ ክምሰል ይህሌት ልትሐበር። እት አውስትራልያ፣ እት መትለማማድ ዐስከርየት ለዐለት ሄሊኮፕተር አምሪካ፣ እት ዮም 27 ኦገስት እንደ ወድቀት ምን ደውሸሸት እት አዳም ከሳር ጀራ። እበ አስክ እለ አስባቡ ለኢትደሌት ብቆት፣ ሰለስ ዐስከሪ አምሪካ ሞይቶ ዲብ ህለው፣ ሐምስ ብዕዳም እብ ድቁብ ክምሰል ተሓከረው ሰብ መዝ አምሪካ ሕቡራም ህለው። ሕኩመት አውስትራልያ፣ አስባብ ናይላ ብቆት እግል ፈረጎት ተሕቂቃት ገብእ ክምሰል ሀለ እት እምርት ህሌት። እተ መትለማማድ ዐስከርየት አምሪካ፣ አውስትራልያ ወፊሊፒንስ ክምሰል ሻረከየ ተቃሪር ለሐብር። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ፖሊስ አቅሊም ዐንሰበ እግል ስካን ሐሺሻይ ምዲርየት ሐጋት መሓደረት ሀበ። እት ምዲርየት አስማጥ ኬዋ ደራሰ እግል ዐማር ወራት ሕሙድ ክምሰል ሰርገላ ትሸርሐ። እት ምዲርየት አቁርደት ወሐጋት እባ ዘልመት ዝላም እት አዳም ወማል ከሳር ጀሬት። ሙነዘመት ምጅልስ ቅራን እብ ሰበት ሀለዮት እርሃቢን ሕኩመት ማሊ ለአፍገረቱ ሸሬሕ አትዐገበቱ። ጅምሁርየት ቻይና ወአምሪካ ህድግ ሰብ መዝ ተጃረት እት ዮም 27 ኦገስት ሰርገለያ። እት አውስትራልያ ሄሊኮፕተር አምሪካ እንደ ወድቀት እት አዳም ከሳር ጀሬት። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ።